ရောက်လာရောက်ပါပြီရင်ကောင်းပြောမှာလေဒုနိုင်ငံလေပါလို့ဂျိုရုလွတ်မီတော့မနေရတော့နေ့သတင်းသားတွေမှာလွတ်မလွတ်နေလွတ်တော့ရင်ကိုအင်းမောတွေရောပြဘောတော့မောင်းဟမ်ဟုတ်ကလားရေမှန်ပါဗျာဂျိုရုဂျိုရုလွတ်တော့ဂျိုရုလွတ်ရင်တော့လိုင်းနေကောင်းတော့မှာလေနော်မှန်ပါဘောတော့မောင်းနေဟမ်ဟောဒီနေ့ဆောင်းမောင်းဟောဒီမင်းနောက်နိုင်ငံဤကိုပိုင်ဂျိုရုမြန်မာနော်ဇတ်တူအမီဩဂုတ်ခုနှစ်ရက်နက်နက်နှစ်နာရီလွန်လွန့်တင်ပြီဩဂုတ်လာခုနှစ်ရက်နေမှာတော့ဒီနေ့ပဲနေရတော့ရဲ့ကြီးပါကြီးကနောက်6ရက်ကျတော့နော်လိုင်းနေရတော့ဘလောက်မှကောင်းပါလို့ပါလို့နော်ဘလောက်မှဘလောက်မှဘလောက်မှကောင်းပါလို့မတော့ပါတယ်မင်းရဖတ်တော့ပိုက်တယ်မိတ်ကိုเออพัดขึ้นแล้วพัดขึ้นอืมแล้วน่ะกูดูออดิบาล่าอืมออดิบาล่ามาซะเนี่ยต้องพี่มาเลยจ้ะล่ะแล้วเราเรียนนะถูกแล้วโอ้โหสนิทมาออดิบาเซลาไว้ป่ะเนาะแหมรามาล่ะเนาะอะจูรุจีออมยองออมเย็นมาสิดูซิต้องอย่าบ่ล่ะแล้วไลน์นี่ก้องต่อออกมาแลได้บ่าတော့มะล่ะวิววิววิวเนี่ยแลมันเนาะจ้ะกูก็တော့บาผิดเนี่ยเหมียวายปั่นเอแลเนี่ยเหมียววายแลเนี่ยเหมียวเนาะเออจ้ะนี่จ้ะแกลุกจ๋าลุกจ๋าลุกจ๋าหึนี่บาတော့เฮ้กูรู้กูรู้กูรู้ล่ะหึพี่တော့มาวะนี่เนาะนี่ล่ะเหมียวไม่ปัญญานี่กระป๋ายมาเฮ้กระป๋ายเนาะออกตั้งจ๋านี่เนี่ยจ้ะ조사จ๋าเหมียวနော်ဂုရုနဲ့ဘာနဲ့ကြာဇန်တုဝေဒုဇန်တုဟုတ်လားကြီးအဲ့ဒါထူတာပဲကေရုဖတ်ဟေတွေ့လားဟေဖာသမောင်းကကိုမောင်းဝေဒုဇန်တုဝေဒုဇန်တုကရဏသခာနာပရမဒုတိယတုဝိသေကောတွေ့လားမမ53ပါလေမမပါဗျာပြန်ပါသားမမြင်မှုရောဝေဒုဇန်တုလာ53ပါလေဟေးဟုတ်ပြီအဲ့ဒါကြည့်စမ်းဟေတုနဲ့ဇန်တုတရာမာတဲ့ပထမဒုတိယဝိပမာထူးတယ်ဟေးတဲ့လို့ပြောတာမလားယေဟေးဒါပါပဲကြီးအပေါ်တော့ကဘိက္ခုဘိက္ခုဘိက္ခောလို့မလားယေပါပါဗျာဒီကြတော့ဟေတုဟေတုဟေတဝဟေတုယောပါလာတယ်ရောလေးပါလာတယ်ဒီရောလေးပါလာတယ်ဒါလေးမှတ်တာပေါ့နော်မှန်ပါဗျာဘေကုဘေကုဘေခေါ်နောင်ပါတဲ့မယ်ရောဟေလူရောလေးထည့်လိုက်မယ်မှန်ပါဘုရားဟုတ်လားဟုတ်ပါဘုရားကြည့်လိုက်စမ်းဒေနာဇန်တုတပင်ညူအာဒီတော့ယောနံနောဇဟောဒီတွေ့လားဟေမှန်ပါဗျာစသရာကနောကိုငင်းတာတဲ့ကြားလားဟေမှန်ပါဗျာဒါကြောင့်ငင်းနဲ့စတဲ့တာနဲ့ဇန်တုတို့မော်လာဟဲ့ပါဗျာဘပညူစတဲ့တရာအောင်ယောဤဘကိုနော်ဘူးတဲ့သဘောကြမတော့လားဟဲ့ဒီဒါကြောင့်ဘလို့ဖြစ်နိုင်နော်ဇန်တုအေးဇန်တုဟောအောက်မယ်ကြည့်လိုက်အောက်မယ်ကြည့်လိုက်ခဲ့ဇန်တုဇန်တုဇန်တော်မော်လာဟဲ့ပါဗျာအေးနော်ကာရကန္နိနယောနံနောဇာဟောဒီရဲ့ကာရတရာနဲ့ဘာဟုတ်တာတို့ကာရတရာနဲ့မတူတိုင်းမတူတိုင်းအောက်မဖတ်လိုက်လို့မယ်လို့ရူပတရေဟိုဘက်မှာတွေ့တာဟုတ်ပါဘူးဝတေနဇန်တုတပင်ယူအာဒီတော်ယောနံနောဇဟောဒီလို့စနေငင်လိုက်တာလေမှန်ပါဗျာဟုတ်လားဟေ့အပေါ်နာရုံမှာမင်းလားအပေါ်မှာတနည်းကာရကိဏမို့လားဟေ့မှန်ပါဗျာယောနံနောဇဟောဒီဆိုတော့လေဒီပရမဏိနဲ့တွေ့သွားတယ်နော်မှန်ပါဗျာအေးအဲဒါကြောင့်ကာရတရာနဲ့ယောဤဘက်ရဲ့နောပြူကိုစီးတာပေါ့ဟုတ်လားဟေ့မှန်ပါဗျာရှင်းမလားဟေ့မှန်ပါဗျာမြတ်တာเตดุยอจารอบารุสัตตระเนี่ยต้าลูกบ่เนาะเตดุยอลูกแกน้อ
ဖြစ်ကဩဖြစ်ကလားမဖြစ်ပါဘူးမဖြစ်ဘူးလို့မှတ်ခဲ့တော့เนาะမှန်ပါဟေလူဟေလူဟေတော်ဟေလူရောတော့ဘာမှမလုပ်နဲ့တော့ကြလားဟေလူရောပြီးရောဘောဟေလူဝန်တော်ဟေလူအလုပ်လုပ်တယ်เนาะမှန်ပါဟေတော်ဝေဝန်တော်ဟေတော်အလုပ်ကြတော့ရောပါရဲ့လားဟေမှန်ပါဘူးဈာမခဲ့เนาะမှန်ပါအေးပထမမှာပဲ ဟောဘီမမြဲလို့ရောလေးနဲ့ထည့်တာကြလားဟေအေးဒါစတတ်ကစတတ်ကဏကတ္တစီနိဝရဏထာမယ်ကြလားဟေမှန်ပါဗျာဟောရောဝောမလို့ဘူးကြလားဟေအဓုတိယနဲ့သွားဟေတုံဟေတုဟေတောဟေတုယောဒီပါနဲ့ဒုနဲ့ဒါလေးပြောတာမဟုတ်လားမှန်ပါဗျာအဲ့ဒါကိုပဲဆိုလို့ကြည့်ရဟေတုဇန်တုတတ္တနာပထမဒုတိယသူဝိသေသောတဲ့ကြလားဟေမှန်ပါဗျာပထမနဲ့ဒုတိယမှာလာတော့ကာရုတာနဲ့ရောဘောဘျူးမမြဲဘူး ဇန်တုမို့လားဟေဇန်တုဇန်တုဇန်တို့ကတူတယ်နော်မှန်ပါဗျာဘေကုဘေကုဘေခေါ်လို့ပဲကဲကာရတရာနဲ့အဲ့ဒီလာတော့ကာရတရာကာရတရာနဲ့ရောကိုနောပြီးတော့ဇန်တုဇန်တုနောတဲ့တွေ့လားဟေမှန်ပါဝါတာလို့ရှိရင်ဇန်တုရောဟောတူကြတော့ဇန်တုကြဘာတွေတို့လားနောရောနောရောရောပေါ့ဗျာကြားလားဟေမှန်ပါလားကြိုက်ပါလားဟေကြိုက်ပါတယ်ကြားပါပဲအလုကတော့ဒီတဲ့အလုကြီးတန်းကြ ဘောဇန်တုဘွန်တော်ဇန်တုဘွန်တော်ဇန်တဝေဘွန်တော်ဇန်သူကတော့ဘိက္ခုနဲ့ပဲတွေ့ရနော်အလုကတော့ဘိက္ခုတိုင်းပဲနော်အေးပါနဲ့ဓုပဲနော်အလုံးနဲ့မဆန်ဘူးဇန်တုံဇန်တုဇန်တော်ဇန်တုနော်ဇန်တုရောအိဇာတိရောတတ်ပြီနော်အေးပြီရောကဲအိဇာတိဆိုကုန်းရောဇမတ်ကမှတ်တာနော်မှန်ပါဗျာမေးတတ်တယ်ကဲဆိုလိုက်ဘုံလေဥက္ကရဏဇန်တုသရာရောဇင်ဟာနော်ဘောဇန်တုဥက္ကရဏဇန်တုသရာရောဇင်ဟာ ကျမ်းမှတ်တာဒါမေးတယ်ကဲဂုရုမကြောင်းဘူးလားဟေမပြောဘူးမပြောနဲ့တာတာနေသည့်ဗရမာလာတို့မှာပြောလို့နော်မှန်ပါဘူးဟေဝတ်မှတ်တာအဲ့ဒီဂုရုကြတော့ဝေါနဲ့နောနဲ့ထက်မယ်ရောတော့မရှိဘူးကြားလားဟေမှန်ပါမှတ်တာနော်ဂုရုအေကုတ်တူတယ်ဘုဘိဘိက္ခုဘိခေါနေရာလေးမှာနော်ဘုဘုနေရာလေးမှာဂုရုဘိက္ခုနဲ့တူတယ်ဝေါနဲ့နောနဲ့ထက်မယ် ကူရောကူရုနောလို့ထည့်တာမှတ်လိုက်ကြလားဟုတ်ပြီလာတော့ဟောကာရောသနဲ့ဟောပြုပေါ့ကြားလားဟ
ဟုတ်လားဟောပြီးမှရောဝေရောသူလောစာနဲ့နော်ဟောပြီးကြောင်းရှေ့ကဥကိုအပြုတော့ဘယ်လိုဖြစ်ကုရောပေါ့ကုရုနောကြတော့ကာရတရနဲ့ယောဂိဘကိုနောပြုတော့နှစ်ယုတ်ပေါ့နော်အေးရပြီလားဟေ့ရပါတယ်ဗျာရောချီတော့ကုရုပေါ့ကြားလားဟေ့ရောချင်ပါတော့ဟေ့ကုရုဒီကတော့ပြီပေါ့ကြားလားဟေ့ဒါကြောင့်ဧကုကတယုတ်ပဲကုရုကုရုကုရောကုရုနောရပြီလားဟေ့အလိုလဲတူတူပဲဘောကုရုဘွန်တော့ကုရုဝန္တော့ကုရောဝေရောမရှိဘူးစောပါပြဲမှာလားငါမကြုံနဲ့လိုက်တာလိုက်မှာဟမ်ဟုတ်ကလားမပိုင်မဲနဲ့ငါပြောတာနာတော့မကလားဟေ့ဒီဂုရုကြတော့အကုန်လုံးအာလိုရောအတူတူလို့မှတ်ရလားဟေ့ဇမတ်ဘောဂုရုဝန္တော့ဂုရုဝန္တော့ဂုရောဝန္တော့ဂုရုနောအာလိုလဲတူလို့မှတ်နော်ဂုရုံဂုရုဂုရောဂုရုနောအဲ့လိုဆိုတော့ဂုရုမှာပထမယောအာပထမယောအာအာလုံယောဒုတိယယောအာလုံယောသုံးလုံးတူတယ်ကျန်တာကတော့ဘေကုတိုင်းသွားပြီးတော့တတိယဇာဟုတ်တယ်မလားဟေ့မက္ကလာဟေ့ဒီချာမက္ကလိုင်းနာလေးကိုမှန်ပါဗျာကဲလုံးစံလုံးစံလုံးစံပုံလေးဥက္ကာရန္တဂုရုတရာယုတ်ဇယံကပေါ်လေဥက္ကာရန္တจำมากล่ะจำมากแกด่านักญาติสงแกอุกาฬันปี้ไม่ต้องไล่ครับพี่ตาอยู่ปี้ครับแกตะกาบากาฬันโนอุกาฬันเนี่ยเตียนบุหมดล่ะเฮ้ยตื้อล่ะฮะแกโหแบบปัดดูบลาดโหเฮ้ยนะแกคุณงาละก็ไม่ได้เนี่ยตื้อล่ะคุณแกคุณอ่ะพระซันอุกาฬันအနိကဆိုတော့ဘုရားကြီးကဘာနဲ့ဗျာတရားမူနဲ့ဗျာတရားမူနဲ့ဗျာတဲ့ရူပတိဆိုတော့ဘုရားကြီးဟာမူနဲ့ဗျာအတူတူပဲကြားလာရင်အတူပဲပန်းလာရင်ဒါကြောင့်ဦးစင်းတို့လည်းသောက်ထုတ်လို့မရဘူးလားဘရူကြီးထုတ်ဘောရမလားဟုတ်ကလားဟေးဒီထုတ်ပေါ့နော်ဒါအမေဆိုတော့ဘာသာတိကဆိုတော့ဤသောက်ဘူးဒီမှမရောမထုတ်နိုင်တော့ဘူးနော်သူ့အလေးနော်ကားရဲနဲ့လိုရင်သူရှင်းတယ်အင်မတန်ကောင်းတယ်မကောင်းဘူးလားဟုတ်ပါဘူးဇရောကြီးကိုမိအောင်မရေးနိုင်တော့ဘူးရေးနိုင်ပါမလားမရေးနိုင်တော့နုံမရေးနိုင်တော့ဟုတ်ကလားကြီးဒီဒါကြောင့်ဘုန်းကြီးစာအုပ်လေးပါလေးမတို့ဘူးလားမတို့ပါဘူးကွာဘာလို့တို့ရှေးရှေးဇရောဘုရားကြီးတွေကိုမိအောင်မထုံနိုင်တော့ဘူးမရေးနိုင်ဘူးလို့ကိုပြောတယ်မို့လားကြီးဟုတ်ပါတယ်ကိုလည်းကို့မူလေးဟမ်မတ်ချက်လေးနဲ့ရူတိုင်းချတိုင်းတော့မရဘူးလားမရပါဘူးဒါပေမဲ့ကို့စာအုပ်ကအဲ့ဒီရှေးရှေးဇရောဘုရားကြီးတွေပြင်ပြတော့မမီဘူးနော်အဲ့ဒါကြောင့်ကိုစားကိုလည်းမထုတ်နိုင်ဘူးရေးလည်းမရေးဘူးဟုတ်ကလားဟေ့ကဲမကောင်းဘူးလားကောင်းပါပြီဒီတိုင်းသာရူပသေတိအတိုင်းနော်ဘာသာတိကသရိုကြီးအတိုင်းနှုတ်ကိုညှက်ပြီးတော့ချပေးတာမို့လားကောင်းပါအေးဘာသာတိကသရိုကြီးကရူပသေတိကိုကိုပြုတ်ပြီးတော့နော်အဓိကပြုတ်ပြီးတော့ကျန်တဲ့မောက်ကလန်းနေတရနိတိမိပြီးတော့ရေးသွားတာမို့လားဒီဒါကြောင့်သူ့စားကိုမိအောင်မရေးနိုင်ကြတော့ဘူးနော်ဒီကိုလည်းမရည်တော့ရည်လည်းမရည်နိုင်ညလားဒါကြောင့်ဦးဇင်းတို့ကိုစရောကြီးကဒေသောက်တွေကြည့်ရည်တယ်ဆိုတော့ကိုကလက်တွေပြတာမဟုတ်လားမှန်ပါဗျာဒီသောက်တွေကြည့်ရည်တာဒါကြောင့်ဦးဇင်းတို့လည်းပဲအဲ့လိုရည်နိုင်လို့ရှင်တော့ရည်ပေါ်ဟုတ်လားကိုကတော့မရည်တော့ညာမမီဘူးမမရည်တာမမီမရည်နိုင်ဘူးဟုတ်လားရေကိုကမရည်နိုင်ဘူးကိုကကိုညာနဲ့မမီဘူးကြလားရေမိတမ်းမီဘူးရည်လည်းမရည်ဘူးလည်းသိကူးမရှိဘူးကြလားရေเออหล่าอีดาแม้อุซินโนก็တော့မြင်အောင်မချနိုင်ဘူးလားမနိုင်ပါဘူးဥซินโนကိုတော့เนาะလူကြားထဲမှာလူအားလေးတွေမဖြစ်အောင်เนาะသူများနဲ့ရှင်းလာရင်ဘယ်ကောင်းမှမကြောက်ဘူးဟုတ်လား
เอ้ยปริตัตจะมอรี่ละติละมองนี่ตั้นไหนอ๋อช่าไม่ได้มุล่ะช่าไม่ได้เอ๊ะตะหลอกอซ้นหน่อสิเด้จ่าล่ะหิซาวสะรันจิดิทุบพุอีชิงอ่ะรอโกมาไม่สิบุโลด้วยล่ะจ่ารอจ่าล่ะหิอุซินโนอ่ะโดนไหนโดบ่ซ้นไหนเนี่ยพวกอาสานี่กูก็တော့ไม่รู้นะเอ๊ะโอเคล่ะกูก็ไม่รู้นะเอ้ยแกลบล่ะแกไปพี่เนาะมามาอืมโหรู้ยาแล้วเหมี่ยวเปลี่ยนนี่ไต่ป่ะล่ะเหมี่ยวหลีรู้ไต่ล่ะมะล่ะเนี่ยนี่เนี่ยเหมี่ยวหลีนี่ไต่ได้มะล่ะไต่กะล่ะเหมี่ยวหลีไต่แล้วเหมี่ยวหลีไต่ไอ้ทีมาดิหรอล่ะเหมี่ยวหลีไต่เองโมยาแล้วเหมี่ยวหลีไม่ได้ก็โมของมาญาติเนี่ยต้องไหนแล้วก็เหมี่ยวหลีไต่น่ะมะล่ะเหมี่ยวหลีได้หรอกะล่ะอืมเหมี่ยวหลีเหมี่ยวหลีไต่กะล่ะเบรีได้ตองหลีก็เหมี่ยวหลีล่ะอ่าเราดูติดใจโมยาดิหอกล่ะเอ้ยเหมี่ยวหลีได้เองโมยาดิเนาะฮะไปได้ฮะกว่าโมยาดิอ๋อเอ้ยอยากเก็บโมยาดิเนาะเดี๋ยวมาหึเหมี่ยวเปลี่ยนหลีได้เองโมยาดิหึมามองนี่ดิฉันเนี่ยตะบะเหรอเหมี่ยวบ้าเอาดอกเนี่ยไม่ต้องเหมี่ยวเปลี่ยนหลีบาดูนี่ไม่จริงฮะเหมี่ยวเปียนเลเปียจ้าวล่ะจ้าวเหมี่ยวเปียนเลเปียซ้อถุยลาหมิ้วชุนหมิ้วเฮมันมวยตัวซ้อมมาเหมี่ยวเปียนกูแลกูแลดีเฉยมาลีต้าได้เหมี่ยวก็ลีได้โหลရှင်มาดมูยว่ะจ้ะล่ะเนาะหอกล่ะเหมี่ยวเปียนเลเปียซ้อถุยลาหมิ้วชุนหมิ้วเฮมันมวยนิ่มอยู่มะเซ่เออดูอายไอดีบ่ราวกว่าจ้ะล่ะหอกล่ะนิ่มอยู่มะเซ่ส่องเซ่เหมียวกาดาเนผีไอ้ไถ่นอมูบาอาแลดูซาน้วยซวยตะบ้าเมซาจวนนอเสบ้ามณีอาบิหอตื่นล่ะล่ะมูดิอีเอดูซูไหนมากว่าเนาะถ้าจังทันนี่กระไรนี่ละหุฤกรุฤอัตตจาดิป้ายนี่อ๋องโลวาดิจ้ะล่ะดาเล่จิมราโลกูมากောက်ซูดาหมอล่ะกောက်ซูปยาดากว่าเอ้ล่ะล่ะไม่เกแกอูก็มาเม้ๆๆไม่ก็ไม่ก็ไหนก็ก็มีล่ะไม่ก็ไม่ก็พอบ่บ่ฮะบ่บาล่ะก้องล่ะติยุธมะติยุธดูก้องได้กาก้องน่ะล่ะงากว่าก้องรู้ก้องน่ะเอ้ยหุบดิเจลุเฮอูกอรันธปုံเลยอภิภูตระเนาะแกจิเฮตเทวาเตียธุบัตติชื่อใดเนาะดีซาเรวิบัตตะกว่าเดติโรบ่ติฉิไลโดอภิบูโลบี้บ่ต้องไลติโรครับอภิบูต้อมาโลโถบ่ย่าไลโถล้วนโมดัดดูเดอะเนี่ยพะย่ะบ่ย่าล่ะบี้บ่ไลอภิบูดียอตะยอยิบะกูฉิกาปาโดตะยอนานโลบ่เนาะยอโลเปกติอ๋อต้อเปกอ๋อดาติบาลิเมโดกว่าติฉิราล่ะหอติตะฉิเนาะเอดาติบ่ดาโดเบตโดเฮตินตะตินตะโดซองดาติติโกยอบิมัดดาเนาะติติฉิကဲရောလောပိကတိရောကြတော့ဟုတ်လားရောချီလို့ရှင်တော့တေဘိဘူးတဲ့ကြလားဟိတော့တေတပ်ပဏ္ဏထဲ့တာယမီအဘိဘူးပဲအဘိဘူးဒီရောတဲ့ခြေကားပါတော့တာရောနန်းတော့နော်ကြရပြီဆရာကြည့်တာဟိဆရာတော်ကြီးကတေယံဘူးတေယံဘူးဒီလိုနော်အေးဒီလိုတို့ကတော့အဘိဘူးဘိဘူးမျိုးရပြီနော်အာဂောရတံဒီအာဒိနာရတတံအာဂောရတမေကဝဆနရောသွားပိစသုံးတဲ့ရတတံရတလှုပ်လိုက်တော့ဘိက္ခုအဘိဘုယောယောအဘိဘုယောရှင်းမလားဟဲ့မှန်ပါအေးအဘိဘုယောဖြစ်သွားပြီပြောတယ်ဘယ်လိုဖြစ်အဘိဘုယောဘောကာရောပြလိုက်ပါကွာတဲ့ဘယ်တော့ကြောင်းတာတော့ဟဲ့လာတော့ဘောကာရောသာအေးလာတော့ဘောကာရောသာလာနောင်နောင်ရောဤဘက်ကိုဘောပြလိုက်တော့ဘယ်လိုဖြစ်သွားတယ်အဘိဘုယောအဘိဘုယောလို့ဖြစ်သွားတာဘောဟုတ်ကဲ့အဲ့တော့နှစ်ယောက်ပေါ့နော်တရားဘူးတရားဘူးဘောလို့ဘိဘူးဘိဘူးဝဘူးကနှစ်ယောက်သူလူပဲနော်ဟုတ်ကဲ့ကတရတ္တတာအတ္တဘာဝတဲ့ကတရတ္တဖြစ်တဲ့အတွက်ကြောင့်ပြောတာနော်ပြုရပြီးတော့ရတ္တရှိတဲ့အတွက်ကြောင့်အတ္တဘာဝအတ္တအဘာဝအာမလို့ရဘူးတဲ့ဒါဘယ်တော့ဆောင်တာတို့ဘယ်တော့ဆောင်တာတို့
오여두 로자 시문하이 오여두 로자도가 에 외비 오비 나오신 예네 맘비 맘비 뱅고 란다리 라고 아비와라리 아구게 시야 우여두 로자도 빈 아비와라 발로 맘비우다로 메워에 시문 나오라 다장 까다 란다다 아다 바오 따라라 자라이 tu apa bingo rata malle, agak dah rata tu, bingo rata ni, aku wah uji udah dah bingo dua hari dua jam, agak dah rata yang ni ya lah, kerja rata sih dua hari, no, ini boleh apa lagi, ini dah jom, rata malu ni suruh abu bu boleh bi dua hari boleh, jalan ni, siapa no, alu ni boleh abu bu, bukan do abu bu, bukan do abu bu, alu jalan, abu bu di jauh iba, dah siapa lagi? Oh, alu di bawah ni luar. Alu di bawah dah belum sih. Abi budi sih bila. Salah barat nah sudah dua sih dah no. Tadi dua sih nak di jauh sih lah mirip ugu. Sudah tak. Abi bu nak di sih dong dah naik me. Abi bu. Abi bu ego ya bino. Sudah kira sih. Abi dua dah kuat dulu lembab bela. Makuan aku no. Ajar udin wah. Si seroy naulong jita. Oh, banyak yang buku salah barat dan ada dalu, no? Ima di bago che, banyak yang buku, kuno banyak yang buku, kuno banyak yang buku, ya bi no? Itu dia ni. Kita rada dah, we are itu na hodi, kita rada pilu, we are itu na hodi, we mesti babu, deh, apa babu lagi? We mesti babu, deh, dah betul zaman ni. Agadarada lado jual benda wiyo, betul tak? Eri doga, mabiu mabiu bingo rada biade lah naun naun ne baru alu jowo wiyo biwara mula. Ii, apa mula tak? Aku kedarada biye meni ula. Ii, dah jauh wiy malu ne rupio lah. Siapa tak? Siapa no? Dedang janaro beku dada dama beku drane. Dule, hasil aku dule lah mabiu siwe. Rada da miwa widi do Baro tu dong ye Rada biura ro Tura mu kwa Dabo jiang tau lah ye Yeru biwa re Rada biura tura bo Abhi bo agora da rada lo no Abhi bo ma agora da rada biu no Bima amo negi da ne amu si ute Ege di uro la me yama bo no Abhi bo arra biura no Uri ko ura da lo do ture re ya lah ye Abi bo, bi bu, bi bu ho, bi bu na agono rada lo no. Agora na rada lo, bi bu na bi bu, bi bu bi. Bi bu no rada lo no. Ei ma zala rada da no no. Bi bu no, bi bo da, bi bu na eza di. Siapa lah ye? Kong yok. Ibu lah ye? Kong kong yok. Bi bi no? No bi. Ewan deyambu wadda bu parabi bu da bu ariyo. Ibu lah ye? Deyambu wadda bu parabi bu da bu tare tarari. Ewan i. Bibu dah ni, bibu ni dulu lo, oh niom dah mulai. Kadang tiang bu ye, wud bu ye, prabibu dah buka dek terarai. Ewong i dah bu ni dua be, bibu ni dulu lo, niom dah mulai. Eh, bai mulai. Eh, dah jauh ini dua cai dah ni, so tiang bu ni be, so so bibu ni be, so so nak kulong so dah, so lai boleh ukaran lah tiang bu terayu tiang ah. Bibu. Abibu, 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 abib
Bibu, so bad. Bibu. Bibu, what have Bibu, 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 Zapa. Zapa. Ji, dah buat ada dah Yona no adi doa, widi do, bilah ye. Dah buat raja ro Yowi ba, ku no biu ba tu le, jalah ye. Di raja, dah bu o, dah bu no lu bahde suam eh. Di o yo no yo bo, jalah ye. Siapa lah ye? Di yang bu o lu le, eh no no yo bo lah ye. No apa ro? Karadrane, woh, apa lagi? Mila, mana ya? Dina, zandu tapi you are your yona noza hori segera, de? Era mada. Karane le ya, dah, no? Apa lagi? Karadrane, joy bagu, no, no, tabu, no, rata rulu, no? Ima lagi? Tabu ma wono nacatin, no? Tabu, woh, tabu, no lusu. Ya, bi no. Era dah buat ragu ka, wono naba dongju yosen le, taji je lah, no teruji ya. So boleh uga rana dah buat ragu tu yang ดีโดโกซาดีโดโกกาโอปิยานายโนบิวเด้อล่ะเฮ้ไม่ดีโอปิเนมโอปิยานายโนบิวดาจองตับเป็นอยู่เวรวินีเรมาโอญูซาดีมาจารอโอมะญูเนเด้จ้าล่ะเฮ้หาปิวอ่ะมั้ยโอเด้อ้อมะจิไล่ตะถาตับเป็นอยู่ตะระดาโยเทวาวิเทโตด้วยล่ะเฮ้ตับเป็นอยู่ตะระมารอเด้โยวิบะมาเวทุเด้ลูกบอกดาเนาะเก้จิโต ตะเบญญูตะเบญญูโยโลบาบาเวเด้กูจะย่อจิดาดาเนาะย่อไม่จีนเนาะรัตตะนรัตตะลุไลดอตะเบญญูย่อหมดล่ะเฮ้ลาดอกาโรซาดิอิฐะลาดอกาโรซาตุมาเด้การะกะนะการะตะนะย่อนันโนอาริโนย่อกูโนปิโรตะเบญญูโนเด้อิฐะการะวาดิการะตะตุ้ยล่ะเฮ้ ว่าวดีดาวิบาทัตตานาซาโหการุด้วยล่ะเฮ้อีไล่ล่ะเดวาตรากะว่าจะวิบาทัตตาแน่สิเด้เด้จ้ะล่ะเฮ้ดาจองโหอยู่บ่ผิดบ่กว่าหลุบอกดาจ้ะล่ะเฮ้ดาจองตัปปิญญูโหหลุบ่ใช่หรอกอะตัปปิญญูเนาะด้วยล่ะเฮาแม่โหตัปปิญญูบุนโดตัปปิญญูบุนโดตัปปิญญูเนาะตัปปิญญูตัปปิญญูตัปปิญญูไอ้สาดีปี้ไม่เอาล่ะเฮ้เอวนมักกิญญูพัดเอวนมักกิญญู Tadinju, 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 Tadinju,
ကောင်းလိုက်မကံမကိုတိတူဘောလိုက်အကြောင်းကိုတိတူဓမ္မတွေပေါ့နော်ဓမ္မဓမ္မကိုတိတူဒါကကိတန္တဓုတိယဓမ္မတွေဓမ္မပုတ်ဒီပါကြလိုက်မကံသာနာတိတိမကင်ညူဓမ္မသာနာတိတိအထံသာနာတိတိအတိညူရတံရတ္တိ ရတ္တိညိုလာအညင်ကိုဆိုတော့ရတ္တိကမှာဒုတိယနဲ့မဟုတ်လားဒီလိုဆိုရတ္တိဆိုပြီဆိုရတ္တိသာနာတိတိရတ္တိညိုရုပ်တယ်ဆိုမတ္တိညိုဆိုအတိုင်းရှိဘူးဒီလိုမတ္တိမတ္တံသာမတ္တမတ္တဘာမတ္တေရောရတ္တိရတာနိမေညင်ရောရတ္တိကိုဆိုမတ္တံသာနာတိတိရတ္တိညိုဆိုကတံ ဝိဇာနာတိဝေညူဝိရိဒါနာတိဝိဒုဟာတိုင်ဝေတံဟုတ်လားဟေဝေရကူမဟုတ်လားဟေဝေတံဘယ်လိုဆိုကြမလဲကံတစ်ဖက်သို့ရောက်သူမဟုတ်လားဝေတံကိစ္စတိတိလေနာတိဝေရကူပါရံပါရံဟိုတို့ကိုကိတ်တူရတော့လားရပါတယ်ဟုတ်လားဟေကံတစ်ဖက်သို့ရောက်သူသွားလေရှိဘူးဟုတ်လားဟေပါရံကိစ္စတိတိလေနာတိပါရကူတို့သွားမှာပေါ့လားဟေ รู้ตัวมาดาเนี่ยတော့ตบบ่ล่ะเฮ้เอ้อรู้ตัวมาปี้บ่ล่ะเฮ้เอ้อรู้ซะดีบ่เนาะเอ้โสดะอ่ะเด้เปียนูเอ่ออุการันตันเนี่ยบาปิดาเหรอเฮ้อุการันตันเอ้ปုံเลยอุการันตะดิปี้บ่ล่ะเฮ้เอ้เอ้อรู้ซะดิโหจี้อ่ะดาบ่เปียเนาะซ่าတော့มักล่ะเฮ้เอ้อรู้บ่เนาะ มักล่ะเฮ้เอ้โนวาတော့กิตานะหมดวิสานาติติเวญูวะเนาะวิสานาติติเวญูยายล่ะเฮ้วิฑูติฏะตัวจอมมั้ยล่ะเฮ้วิฑูวิฑฑิฐิฐานาติติวิฑูรู้สู่จักล่ะเฮ้รู้สู่บ่เวรกุหมดล่ะเฮ้เวรกุติกากะเวรณัญญานังรู้พ่นเลยเปียเนาะเวรณัญญานังรู้พ่นเลยเปีย อวะกิสสดีติอัตถิโหล่ะอวะกิสสดีติอัตถิวะอวะกิสสดีติดาตะไบไปถ่าอะเดอัตถิอวะเวรณัญญานังอวะกิสสดีติออกมาอัตถิตั้วมาลงเนี่ยดาตะวะจะปี้ตัวเองเนาะอัตถิวิริติกัตตวะวิริติกัตตวะ อัตถิวิริติกัตตวะกิสสติติวาเวรกุโหลพ่นเลยเนี่ยกิสสติติวาเวรกุเอ้อไอ้หลุหลุดิเนาะเวรณัญญานังอวะกิสสติติบาเรเฮ้อวะกิสสติติดาดอกตะวะตะวะจะยะล่ะเฮ้อตะวะจะอัตถิวิริติกัตตวะกิสสติติวาเวรกุโหลพ่นเลย อัตถิวิริติกัตตวะกิสสติติวาเวรกุเวรณัญญานังพ่นน่ะเวรณัญญานังติจิ้นตัววากิสสติยောက်ได้อีอิติโทจองเวรกุเวรกุนี้โลไปล่ะเนาะ ကိုယ်လည်းမှန်ပေးရတာပဲကိုဒီကနေပြရလို့လည်းမပြောပြဟုတ်ကဲ့လားဟေဝါတဏိကအဋ္ဌေအနတ္တုကိုဝိတိတေသင်္ချာတိတို့ကိုဒီမဲ့အနတ္တုကိုဝိတိတာသင်္ချာလဲရှိကြကြလားဟေအဋ္ဌေဝိတိတေကတ္တဝါပိသံကမှနေမကောင်ကငါနေပြအောင်နာပိသံနော်ပါတယ်ကြီးကမှန်မှန် อ่าหมดนี่อันนี้เนี่ยโหน่ะแม่เอ้ยแม่โหได้แม่จ้ะไอ้นี่แม่โหน่ะโหโหแม่ติซาวดิโยนนํ้องจ้ะแม่โยนนํ้องจ้ะแม่ไอ้ไอ้ถั่วไอ้จ้ะโยนนํ้องจ้ะไอ้มาจ้ะมานี่ไม่ไกลดิบ่เอานี่เปี้ยเนี่ยมาไอ้เนี่ยมานี่ดีตาเลยโถดอ้าวซุ้มแม่นี่ดีตาเลยอ่ะมานี่กว่ามีพี่ดิบ่แล้วเปลี่ยนเปี้ยเนี่ยมานี่บ่เป้
kalau kulem betina aja dah. Mama sudah lah. Ma, ni awak main mama ni ni dia sih dia, ni dia. Bebe. Oh, ngah cukup dua ni. Ah, ah, ini cukup. Ha, tu tu. Ha, dia berdua. Ha, eh. เกลอออกให้ดูออกเกจิดาแกจังนะเนาะเนี่ยเนาะเนี่ยเนาะเนี่ยเนาะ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 เ
no, babeluraro, wira gumolai, wira gu, tawe mele dua widu gu, kuna di digaro, wira di nepone no, diuro gua di gai, wira di zana di nepone raja la, du digaro, wira di widu lolai, sore no, wira di widu, sama dabo no, wira di di dai, yalai, dua alu lo dua re. Yoruba wudi di babu wari kan dulu sun abis e bi o ji da be no i e o di bi ko ke la ke werana nyana lo ma la ye ma ro werana ma shi bu di neidiya so ro werana mo bu de no wedan ma de ja la ye wera ma nyan wo da ja la ye e ai na le te kun da werana wo wedan ko phon da ro man na mo la ye ko byo da man ma de werana wo nyana phon de lo man mu la ke mane mana mane dai me wedana ma shi ya o belo shi ya ma ro ma dai no wedan nyanan ho bi la la hi ho bi nyan go awa kisadi tudan bi tho twin yue ti dai i ko ko kuna belo bi lai da ho nyan tu yau bi ya ko la ko nyan tu yau bi tu a tu a ke tudan bi ke ma go ke tudan ja au bi Wedan nyana nyango wakisadi turun yue tidak i di bawah tu ni macam ni tu dah ni ni dia dah ni turun yue tidak i dah tu dah jauh ni cuma ini dah sama turun bila he nyango turun yue tidak di je jauh wiragu wiragu ni ada wika bila he no wadah ni kan ate je long zone tu dah boh long zone tu dia dah boh rugu โอ้ตะโบอัฏฐะตระตะโบโหดิจะไหลอัฏฐะตระเบเนตะบาวะตะบาวะอะเนตะบาวะโหดิตะบาวุฒะชื่อซันตะบาอัฏฐะอัฏฐะเปยอเซนนี่ปิเตยะวุฑุมิโหดิงูละแกมาละกุญญามิเนงาบ่มาเมเนงาปี้ไลบาจังสวะติเดกูอ่ะจะไหลโหดไหล อัตโธปโยเสนนี่เด้จ้ะล่ะยินนาจุหมดล่ะเนี่ยปโยเสนนี่ตัตถาภิเดยตระหอเดอันนั้นหมดล่ะยินตระหอเดอันนั้นเออเราไม่บิวิริวุฒิยันตัวจีวาดาหมดล่ะวุฒิยันดณีองค์ษาลิอัตถะดณองค์ษาสิเด้จ้ะล่ะวุฑุมิอจอกาลณิวุฑุอะวุฑุมิวุฑุบ่เนาะกาลณิอะจอหมดล่ะยินกาลนาติเปสิจิหมดล่ะยินหิเดตัวอสีบัว ဒီစီမှာပါနေဝန်တောင်ကြီးလေအဲဒီမှာတော့အထာသဘောတရားဟောတာကဲအလုံးစုံတရားသဘောတို့ကိုတကယ်ထားသိနိုင်မှာပါဝိဓိတေကတဝါထင်ရှားသည်တို့ကိုဟောကြိုက်တယ်မဟုတ်လားကဲကိုယ်လည်းဝိဓိတာထင်ရှားပေးတာနော်အဲကြိုက်ပါရကိုယ်လည်းကဲဝိဓိတေကတဝါထင်ရှားသည်တို့ကိုပြုတ်၍ဒီမှာခဲ့ရင်နော်အဲတအားကြောင့်ပြောတာဦးဇင်းတို့ဟိုပေါ့တော့ပေါ့တာဘုသူ့ရဲ့အနတ္တရားအများကြီးမဟုတ်လားဝိဓိတာတိလဲဟောတယ်ထင်ရှ
ဒီတာသမားထိုးသူအလုံးစုံသောတရားသဘောတို့ကိုထင်ရှားသည်တို့ကိုပြည့်၍ဖြစ်တတ်သည်ဖြစ်ကြောင်းဝေရကုဝေရကုမိရပါလားဟေမှန်ပါဝိရန္တရူပါဝရကမှုတာရူပိစီတွေနော်ဒုပြောတတ်ပါလားဟေမှန်ပါဟုတ်ပြီပါရကုကတော့ပါရန်ကိစ္စတိတိပါရကုပဲပါရန်တပကံတို့ကိစ္စတိရောက်တတ်ဤဒါသမားတို့ကြောင့်ပါရကုပါရကုမိပိုင်းလားဟေအဲ့ဒါပဲ Makalahe, ada orang wira guru, ada di sini.
ဝိဒ္ဓနာရူပဗလာဂမုဒ္ဒရူပစီတို့မလားဟေပါရဂုလုံးစံပါရဂုပါရဂုရူပစီတို့မလားဟေအဲ့လိုပြောပါမှာဒါတွေကတော့เนาะကျန်တဲ့ဘာထုတို့ဝိဓုလားဟေကျန်တာဘာထုဟေကဲဝိဓုလုံးစံဝိဓုဒါဝိဒ္ဓနာဟောပြီဝိဒ္ဓတာအဲ့လိုစံဟောပစ္စည်းပစ္စည်းလုံးစံပစ္စည်းဟုတ်လား ဟုတ်ပါဘူးဟုတ်ကဲ့ဟဲ့ကွိပစီဟာဘာပစီတော့ကွိပစီပါဗျာဦးဇင်းတို့ဝိဒံဒီဆိုတော့သူရှိတယ်လေဝိဒတာဆိုမှာဦးလာမထောင်းလာဟဲ့ကွိပစီလေလောကံဝိဒတိဇာနာတိလောကဝိဓုဆိုပြီးတော့လေဝိဒတာဘာပစီတော့ကွိပစီဦးဒီပါတော့ဟဲ့အာကိုမပစီအာကိုမိတာဦးကပါတော့ဟဲ့အာကိုရှင်းမလားဟဲ့ ကျန်တဲ့တပ်ပင်ယူရတ္တိညူစတရားတို့ဒုပစီတွေနော်အေရုပစီတွေအခုဒီဝိဓုကတော့ဘာတော့ဟဲ့ဝိဓာတကွိပစီဥဟာအာကိုမှာဒါလည်းတော့ဟဲ့အာကိုကိုမလားဟဲ့မကလားဟဲ့ဒီကျန်တာအကုန်ပြီမတော်လားဟဲ့ဥကာရဏတကေမှားမှာဆိုဒီကနေ့တည်းကောက်ဆွဲရတာမဟုတ်လားဟဲ့ကုံရောဟဲ့ဥကာရဏပုံလင်ပြီမတော်လားဟဲ့ကဲတော့ကဲဆိုလားဟဲ့ပုံလင်ဥကာရဏတပ်ပင်ယူတရားရုပ်စီရန်က ကဲကုံရောလိုက်ရကဲကဲကုံရောကဲနှစ်ပြန်ငါးပါးကြောင့်ပုံလေဩကာရန္တာကဲဆိုရံပတ်တံ ညတဝါ ဓမ္မံ ဒုက္ခာဝ ဘာပုဏံ ဝိသုဒ္ဓါယ ဒုက္ခာယ ပတိပတိယ အဘောဂ မိပါယ နိဗ္ဗာန ဒုက္ခ မုဒ္ဒေ စေရန္တိတ္တ ဓမ္မော ဒါကာလီနာသမ္မာယောဟောဒေါ်ထာရကံကိုပေါ်တော်မူတာဟာဇာရကံကံကိုမှာလောဘကံကိုရောလျက်ဖယ်နေပါတော့မင်းတို့အခုလားကိုပါလားကိုပါတော့ဒါဘာတစ်ခုတော့ရမှာသွားမယူသွားမင်းတို့မနက်ကမသားတော့မင်းတို့ဒါစာမကြက်လို့မကြွတာဥက္ကန္တာသွားဟုတ်ပဲယူသွားပြေးတာကန္တာဟဲ့ကောဟာပြေးရန်ကုန်ကပြေးလိုက်ပြေးလိုက်မတို့ကနေပြန်ပေါ်ပါတယ်မတို့ကြောင့်တော့သွား ပြလိုက်ကောဒါမကြက်လို့မကြွတာမလားမဟုတ်လားအဲအဲဆက်ခုလားကြောင်ကြောင်ပြလိုက်သွားကြောင်ကြောင်မှာဖောက်သွားလေးရောမယ်